መርሐባ ብኩም ሰኒ ማስያም ሓይሳም ወሓይሳት መተቅብለትና ምን ተለፍዝዮን ኤርትርያ ሰላመቼ ዲብ እቀድም እግል እለ ሰዓት ለለዳለ አክባር እቀድምኩም። ሰልፍ አርእስ አክባር። ወጠንያይ ማሕበር ምክ ወተጠውር ራብዓይ ርቱብ እጅትማዕ ሰርገላ። ዲብ እቅሊም ግብለት ተሓያስ ፍገሪት ናይ ሳምናይ ፈስል ቀየማ። ዲብ ግንዳዕ ዝክረት ዮቤል ፍዲ መትአንባት በርናምጅ ሳሆ ዲብ ሬድዮ ክርን ገቢል ኤርትርያ ተዓየደት። እስራኤል ወሐማስ ናይ ዶሉ እትፋቅ ዘብጥ ለአተላለ ህላ። ዲብ ኬንያ ብቆት ጠርቅ ከሳር ለዘይድ ክምሰል ሀላ ተሐበረ። ዲብ ኢጣልያ መነዕ ዲብ ላቦራቶሪ ለጠወረ ስጋ ገብአ። ተፋሲል አክባር። ወጠንያይ ማሕበር ምስኩናም ምክ ወተጠውር ፍቲ ወፊራሮ ምስል ምስክና ምክ ወተጠውር እግል ለሀሉ እት ሐንቴ ለትብል ስቅራት ዮም 25 ኖቨምበር ራብዓይ ርቱብ እጅትምዑ ዲበ መዲነት አስመረ ሰርገለ። ዲብለ ውቁላም ሰብ መዝ ሕኩመት ወጀብሀት ለሐድረው ዲበ መናሰበት ዲብ ውዛረት ዐመል ወረዓየት እጅትማዕየት ሙዲር ዓም ቅስም እጅትማዕየት አሰይድ ምሕረተአብ ፍሰሄ፣ ወጠንያይ ማሕበር ምስኩናም ምክ ወተጠውር ዲብ ናይ 13 ሰነት ዕምሩ ምስል ለትፈናተው ናይ ሽቁል ሙሽተርከት እብ መትዓዋን ዲብ ነዘሞት ወአውሰዖት ማሕበር ክምሰልሁመ ከደማት ተእሂል ወተዕሊም ለለአትናይት ወራት ክምሰል ሰርገለ ሐቆለ ሐበራ ለወድዩ ወራታት ወለረክበዩ ተጃርብ እብ ዋጅብ እንደ አገየመማ ክም መብዳእ እግል ልትነፈዕ እቡ አትፋቀደ። መስኡል ለመሕበር ሌተና ኮሎኔል በርሀ ቦኽረጼን ህዬ፣ ሽኡን ምስክና ምክ ወተጠውር ዓለምና እንደ ተአከረት ለፈህመቱ ምንማቱ፣ ምን ዘመን ቅዱም አሳስ ለጸብጠ ካጥር አይ አንደፎት እብ ኦሮት እብ ካልእ ጂል ህዬኒ ጂል ለተምም ክምሰል ኢኮን ሐቆለ ሐበራ፣ ተቅይር ጠቢዐት እግል አምጽኦት ዋልዴን እብ መትሐሳር እግል ንሽቄ ምን ኢገብእ እግል ንትአሰፍ አለብና ቤላ። ሙጅተመዓት እብ ጀሀቶም መሕበር ጅሁዳቱ እንደ አብዝሐ ዲብ ቀየሮት ሐያት ናይላ ለመጽእ እብ እት ሐያስ ዲብ አንፋሩ ወድዩ ለሀላ ካድም ምስክና ዲብ ወግም ለአተ ጀህድ መዓወነት ሙጅተማዕ ወጀሃት ሕኩመት እግል ኢትትፈንተዩ ምኑ ትፋና። ወጠንያይ መሕበር ምስኩናም ምክ ወተጠውር እት ዮም 25 ኖቨምበር ናይ ሰነት 2010 ተአሰሰ። እት እቅሊም ግብለት ፍገሪት ወጠንያይ እምትሓን ሳምናይ ፈስል ልትረአ ለሀላ አትሓያስ እግል አደቀቦት ተሀደገ። ተፋሲሉ ምን መንሱር ዑስማን። እት አቅሊም ግብለት፣ ዲብ ፍገሪት ወጠንያይ እምትሓን ሳምናይ ፈስል ልትረአ ለህለ አትሓያስ እግል አደቀቦት ለሰደ ጌማም ወህድግ፣ እት ዮም 23 ወዮም 24 ኖቨምበር ዲብ መንደፈረ ገብአ። ዲብ ውዛረት ተዕሊም መስኡል ውሕደት እምትሓን ሳምናይ ፈስል መምህር ሀብቴ አስፍሃ እት ለቀደመዩ ተቃሪር፣ ዐደድ ሐሊፍ ደረሳ ዲብ ሰነት ድራሰት 2022 2023 እብ ደረጀት ወጠን 5.3 ምእታይት፣ እት አቅሊም ግብለት ህዬ 6.3 ምእታይት ዐቦት ክም አርአ ሐቆለ ሐበራ። ዲብ በቃዐት ላኪን ዝያድ ሽቅል ክም ለአትሐዜ ወደሐ። ዲብላ ሙደራእ፣ ሱፐርቫይዘራት ወመስኡሊን መዳርስ ናይ 12 ምዴርየት ለሻረከው ዲቡ እጅትማዕ፣ መመቅርሓይ እምትሓን ሳምናይ ፈስል አቅሊም ግብለት መምህር አስመሮም ሰሲኖስ፣ 49 ምእታይት አዋልድ አንሳት ለልትረከበ ዲቦም 22428 መምትሕነት ለ54.6 ምእታይት ክም ሐልፈው ወደሐ። ዐደድ ሐሊፍ ዲብ ብሩር 52 ምእታይት፣ ዲብ መዳይን ህዬ 41 ምእታይት ክም ህላ እንደ ሐበረ ህዬ፣ ፍገሪት እምትሓን ወጠን ዲብ 67 ምእታይት ወምኑ ወለዐል እግል ወቀሎቱ እግል ልትከደም ተሐሰበ። መስኡል ፈረዕ ውዛረት ተዕሊም አቅሊም ግብለት መምህር ሀብትዝጊ ኪዳነ እብ ጀሀቱ፣ ዲብ ወራታት እምትሓን ለዐለ ድዑፋት እንደ ተአመረ እግል ሳረዮቱ ምስዳር እግል ልትነሰእ ፋና። ዲብለ መናሰበት መሻርከት ዲብ እንቡተት ድሩስ ለዐለ ጀዋእዝ ወድዑፋት ሐቆለ ጌመመው፣ መሓግዝ ሐል እግል ልርከብ አትሳናይ ለለአትሐዝየን መዳርስ እግል ልስነያ፣ ውዛረት ተዕሊም ሕስር እግል ቲዴ ክምሰልሁማ፣ ባሊ አክትበት እግል ልትሸነክ ወለለአትሐዘ አክትበት እግል ልዳሌ ትፋነው። እት እቅሊም ምግብ ዲብ ወቀሎት ፈዛዐት ሙጅተማዕ እንደ ረከዘ ገብእ ለህላ አትፋዝዖት ፖሊስ፣ ጀራይም ወዐገብ ዲብ አንቀሶት ፍገሪት ክምሰል ቡ ተሐበረ። ቃኢደት ራብዓይ መርከዝ ፖሊስ ካፕቴን ሰምበላዊት ረዳእ እሊ ለሐበረት፣ እት ዮም 24 ኖቨምበር ምስል ስካን ሙዴርየት ማይ ተመናይ እተ ለገብአ እጅትማዕ ቱ። ዲብ ራብዓይ ርቡዕ ሰነት ናይ ሰነት 2023 ዲብለ ሙዴርየት ናይ ለሰጀለ ጀራይም ወዐገብ ተቃሪር ለቀደመት ካፕቴን ሰምበላዊት፣ ቃኑን ትራፊክ ለኬደያ 1045 መኪነት፣ 1365 ዐጀላት፣ 46 እብ በጠርየት ለልትሐረክ ዐጀላት፣ ክምሰልሁመ ሰለስ ዐረብየት ፈረስ ቀራመት ግሩሽ ክምሰል ገብአት ዲበን ወደሐት። ካፕቴን ሰምበላዊት ህግየ ሀብ አተላላይ፣ ዋልዴን እብ አደብ አጀኒቶም እብ ዋጅብ እግል ልታብዖ ዐግሎ ህድግ እግል ልክለቆ ሐቆለ አትፋቀደት፣ ጀራይም ወዐገብ እምበል መሻረከት ውቅል ናይ ሙጅተማዕ እግል ራቀቦቱ ክቡድ ሰበት ቱ፣ ሸዐብ ዶሩ እግል ለቀድም ተሐሰበት። ሙዲር ሙዲርየት ማይ ተመናይ ሰይድ ሰለሙን ሀይለ እብ ጀህቱ፣ ለአግዳ ወራታት ፖሊስ አከዶት ወአድመኖት ሰላም ወአምን ክምሰልቱ እሊ ሄኒ፣ አምን ወመዓወነት ሸዐብ እግል ልትዓወት ክምሰል ኢቀድር ሐቆለ ሸርሐ፣ ዲብ ዳፍዖት ጀራይም ወሐበሮት ሙጅሪሚን ዶር ስካን እግል ልትወቀል ትፋና። አሰይድ ሰለሙን እምበል እሊ፣ እብ መዓወነት ሙጅተማዕ ልትሰርገል ለሀለ በርናምጅ ዐማር ተቅሪር ቀደመ። ሙሽተርከት ዲብላ ለቀደመው ረአይ፣ ፈሀም ሙጅተማዕ እግል ልትወቀል ለገብእ ሰሚናራት ፖሊስ ሰኒ ምህም ሰበት ቱ፣ እብ ደረጀት ደረጀቱ እብ ትሉሉይ እግል ልግባእ ሐቆለ አትፋቀደ፣ ዲብ ሰብ ጀራይም ለገብእ ቀራመት ትከፍፍ ሰበት ህሌት እግል ልትሐሰብ ዲቡ ህዬ ትፋነው። ዲብ ሙዲርየት ዐዲ ቀይሕ መትመዳድ መትነፈዖት ሽቀት ዲብ ዝያድ 76 ምእታይት ክምሰል ትወቀለ፣ እብ መናሰበት 19 ኖቨምበር እድንያይት አምዕል ሽቀት ተሐበረ። እትሊ ዲብ መትነፈዖት ሽቀት ሩእያሙ ለህሌና ተቅይር ነአተላልዩት ሐንቴ ለትብል ስቅራት ለገብአ አትፋዝዖት ወካይል አርበዕ እዳረት ዳሕየት በህለት ሀዳሙ፣ ሕሽመሌ፣ ሐይነባ ወዑናብዑር ክምሰል ሻረካው ወኪለት ኤሪና ሐበረት። ዲብ እስብዳልየት ዐዲ ቅሪሕል መስኡል ዓፍየት ሙጅተማዕ ሻብ ኮኸብ ተስፋይ እተ ለቀደመዩ ተቅሪር፣ መትነፈዖት ሽቀት ምን ለትፈናተ ለልዐዱ ሕማማት ለለአነግፍ ሰበት ቱ፣ ክል ዓኢላት እግል ልትነፈዖ እቡ መክረ። እት ኩለ ዓለም ሰበብ ዝያድ 60 ወምእታይት ሕማም ንቃስ ዋጅብ መትነፈዖት ሽቃቅ ወዒማታት ማይ ክምሰልቱ ተቃሪር ለሐብሮ። ዲበ ሙዲርየት ዐዲ ቀይሕ ታርፋት ለህለያ ደገጊት እግል ለዐርያ ህዬ አትፋቀዳ። ዝክረት ዮቤል ፍድ መትአንባት በርናምጅ ህግየ ሳሆ ዲብ ክርን ገቢል ኤርትርያ፣ ሓክመት እቅሊም ቅብለት በሐር ቀያሕ አሰይድ አስመረት አብርሃም ወሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ዲብለ አቅሊም አሰይድ ረዘነ አዶናይን ዲብለ ሐድረው ዲቡ፣ ዮም 25 ኖቨምበር ዲብ ግንዳዕ ተዓየደ። መስኡል በርናምጅ ህግየ ሳሆ አሰይድ ጀማል መሐመድ አሕመድዲን እተ ለቀደመያ ከሊመት፣ በርናምጅ ሳሆ እት ዮም 7 ጁላይ ሰነት 1998 በርናምጅ እግል ልጠለቅ ክምሰል አስተብደ ሐቆለ ሐበረ። እትሊ ናይ 25 ሰነት ሄራር ገቢል ልፍዛዕ፣ ልትነዘም፣ ልትዐንደቅ እግል ለትብል ስቅራት እብ ፍዕል እግል አርአዮት እብ መሻረከት ገቢል ስርጉል ወቀይ ክምሰል ገብአ ሸርሐ። ሙዲር ሙዲርየት ግንዳዕ አሰይድ ዑመር ያሕያ ህዬ፣ ኩለን ህግየ ኤርትርያ ዲብ ክርን ገቢል ኤርትርያ እበ ለህለ እግለን ናይ ቀደሞት ወቅት መትወራራስ ዓዳት ወታሪክ ሓረቦት ኤዝየት ላቶም ለመድ ሰዋልፍ ዲብ አስበቆት ዶር ወአበርካት አዋልድ አንሳት ወፈዛዐት መዋጥኒን ዲብ ወቀሎት ፍገሪት ዐባይ ሰርግላ ክምሰል ህለያ ወደሐ። ዲብ ውዛረት እዕላም ሙዲር ዓም ቅስም ሬድዮ አሰይድ ግርማይ በርሄ እብ ጀህቱ፣ ታሪክ ክርን ገቢል ኤርትርያ ዲብ መደት ንዳል ሐቆለ ሕርየት እበ ለከስስ ተውዴሕ ሐቆለ ቀደመ፣ አተላላይ ጠለቆት እብ ኩሉ ህግየ ዐድነ እግል አድመኖት ወአውስዖት ወወሰኮት ወጠወሮት መቅደረት አዳም እብ አውለውየት ልትከደም ዲቡ ክምሰል ሀለ ወደሐ። ዲብ ደንጎበ ህዬኒ ለዝክረት እብ ነያረት እግል ትትዓየድ እዳረት ሙዲርየት ግንዳዕ ወስካን ለወደወ መሻረከት ሐመዳ። ዝክረት 25 ሰነት መትአንባት ህግየ ሳሆ ዲብ ራድዮ ጅግራታት፣ ማዕሉማት ዓመ፣ በርናምጅ ፈን ወበርናምጅ ብዕድ ለከምክም ዐለ። ርዋንዳ ለተሐደረቱ ሳምናይ ብድራ ሐመሶት ድወል አፍሪቅያ ዞን ሰለስ ሻርክ ለህላ ፈሪቅ ወጠኒ፣ ማለ 24 አውገስት እትላ ለገብአ ናይ አምዕል ሰልፍ ብድራ ዐውቴ ሰጀለ። እብ አሳስ እሊ፣ ኤርትርየት ሐማሲት ክርስቲና መኮንን ዲብ ናይ 50 ምትር ናይ ዔጻት በህለት ባክስትሮክ ሰልፋይት ኤርትርየት ብዕደት ሄርሜላ ንጉሴ ሄኒ ሳልሳይት እንደ ፈግረያ ጀዋዝ ደሀብ ነሐስ ወሜዳልያታት ነስአያ። እምበል እሊ፣ እትለ አትሌት ክርስቲና ዲባ ለትሸርሐት አምዕልመ፣ ናይ 100 ምትር ሕር ጅግራ ሐመሶት እብ ድግማን ጃኢዘት መዳልየት ደሀብ ረክበት። እብለ ህዬኒ ፈሪቅ ወጠን ሐመሶት ዲብ ሰልፋይ ምዕሉ ናይ እሊ ብድረ ጀዋዝ ክልኦት ደሀብ ወዎሮት ነሓስ ረክበ። እትሊ ዲብ መዲነት ኪጋሊ ገብእ ለሀላ ብድረ ምን ኤርትርያ፣ ግብለት አፍሪቅያ፣ ብሩንዲ፣ ጅቡቲ፣ ኬንያ፣ ኢትዮጵያ፣ ኡጋንዳ፣ ታንዛንያ፣ ኢስዋቲኒ ወሩዋንዳ ለትፋገረው ዝያድ 260 መሐምሰት ሻርኮ ህለው። ፈሪቅ ኤርትርያ ዲብ ሐምሰት ክርስቲና መኮንን፣ ሄርሜላ ንጉሴ ወመከምክማይ መድሃነ ዘርአይ እንደ ትወከላ፣ እተ ለሐልፈ ሳምን አስክ ሩዋንዳ ክምሰል አተጅሃ ለልትፈቀድ ቱ። ሳምናይ ብድረ ሐመሶት ድወል አፍሪቅያ ዞን ሰለስ ፈጅር 23 ኦክቶበር እበ ለገብእ ብድራታት እግል ልትመም ክምሰልቱ ተሐበራ። ፈሪቅ ወጠን ሐመሶት ኤርትርያ ሰነት 2021 ዲብ ቶክዮ ጃፓን እተ ለገብአ ብድራታት ኦሎምፒክ እንደ ሻረከ ለተአትናይት ፍገሪት ክምሰል አምጽአ ለልትዘከር ዲብ ገብእ፣ ዲብ ወርሕ ፌብርዋሪ ናይ ሰነት 2024 ዲብ ቀጠር እተ ለገብእ ሻምፕዮን ሐመሶት ዓለም እብ ውላድ ተብዕን ወአዋልድ አንሳት እግል ልሻርክ ክምሰልቱ ምን ወጠንያይ ፌደሬሽን ሐመሶት ኤርትርያ ለትረከበት ሐብሬ ትወደሕ። ወጠንያይ ብድረ ሐመሶት ጀልቦት እት ዮም 4 ወ5 ኖቨምበር ዲብ መዲነት ባጽዕ ክምሰል ገብአ ለልትዘከር ቱ። ዮም 25 ኖቨምበር እተ ለገብአ ናይ 50 ምትር ሕር ብድረ ሐመሶት ህዬኒ፣ ኤርትርያት ሐማሲት ክርስቲና መኮንን ካልኣይት እንደ ገብአት ጃእዘት ሜዳልየት ወረቅ ክምሰል ረክበት እብለ ህዬኒ፣ ወጠንያይ ፈሪቅ ኤርትርያ አስክ እላ ክልኤ ደሀብ፣ ዎሮት ወረቅ ወዎሮት ነሓስ መዳልያት እቡ ዕዉት ክምሰል ሀላ ልትአመር። ከግድም ሓይሳም ወሓይሳት መተቅብለትና ሐቆላ መትዓደይት ዲብ አክባር ካርጅ። እት ፍንገ እስራኤል ወሐማስ ለትበጽሐ ናይ ዶሉ እትፋቅ አብጠሮት ህጁም ወጠለቆት ሱጀና፣ ዮም 25 ኖቨምበር እግል ካልኣይት ምዕሉ ትሉሉይ እንደ ሰብተ ክምሰል ወዐለ ተሐበረ። እብ አሳስ ለእትፋቅ፣ ሐቆላት ዮም 24 ኖቨምበር ለገብአ ሰልፋይ ሽቁል መትባዳል ሱጀና፣ ራድኢት ሸዐብ፣ አድውየት ወፔትሮል ለሸሕነ 137 መኪነት ቅጣዕ ቀዘ ክምሰል አተየ ለሐበረ ተቃሪር፣ ዮምመ እለ ለትሸበህ ሰዳይት ለሸሕነያ መካይን እብ ክጡጥ ረፈሕ ክምሰል አተያ ተሐበረ። ዲብላ እብ ገበይ እድንያይ መሕበር ሰሊብ አልአሕመር ለገብአ ሰልፋይ ወራታት መትባዳል ሐማስ፣ 13 ውላድ እስራኤል፣ 10 መዋጥኒን ታይላንድ፣ ዎሮት ወድ ፊሊፒን እብ ዓመት 24 ሱጀና ሕር ዲብ ጠለቆም፣ እስራኤል ህዬኒ 39 ውላድ ፈለስጢን፣ አዋልድ አንሳት ወምንተሐት ዕምር ክምሰል ጠለቀት ተሐበረ። ዮም ህዬ ሐማስ 14 ውላድ እስራኤል፣ እስራኤል ህዬኒ 42 ውላድ ፈለስጢን ሕር እግል ልጠልቆ ልትሰኤ። እሊ እግል መደት አርበዕ ምዕል ለአተላለ እትፋቅ አብጠሮት ዘብጥ፣ እብ ዓመት 50 ሱጀና ውላድ እስራኤል ወ150 ውላድ ፈለስጢን እግል ልትጠለቆ፣ ክምሰልሁመ ራድኢት ለሸሕነያ 200 መኪነት አስክላ ቅጣዕ እግል ልእተያ ክምሰልቱ ቀደም እለ ሕቡር ሀላ። እሊ ክእነ ዲብ እንቱ፣ እስራኤል ወሕዝቡላህ ናይ ሉብናን ወድዉ ለህለው መትባዳል ለክፍ እግል ልብጠር ምስዳር ሻፍግ ኢትነስአ ምን ገብእ፣ መሻክል ክቡድ ክምሰል ለአተላለ ሙነዘመት መጅልስ ቅራን ሐዘረት። ለሙነዘመት ዲብ ሸርሐ፣ አስክ እለ አርወሐት ብዝሓም አንፋር ክምሰል ፈናሕ ወላ ወደሐት፣ ዲብ አምዕላይት መንበረት አብርያእ መታክል ካልቅ ክምሰል ሀላ ህዬ ሐበረት። እሊ ለተሐበረ ለመባደረት ለለክፍ ምን 24 ኖቨምበር ሰበት በጥረ፣ ሕዱድ ክልኢተን ለድወል ሰላም ራክብ ክምሰል ሀላ ዲባ ልትሐበር ዲበ ሀላ ወቅት ቱ። እብሊ ለትናየተው ብዝሓም ስካን ግብለት ሉብናን አስክ ዐዶም እንደ አቅበለው፣ ሓለት አብያቶም እግል ልድለው በክት ክምሰል ረክቦ ህዬ ተሐበረ። እስራኤል ዲብ ግብለታይ ሉብናን እበ ለወዴቱ ህጁማት አስክ እለ ለበዝሐው አንፋር ሕዝቡላህ ክምሰልቶም ለተሐበረው 125 ነፈር ክምሰል ትቀተለው ተቃሪር ለሐብሮ። ዲብ ኬንያ ዝላም ድቅብት ለበዝሐት ዲቡ ብቆት ተርቅ ተአጅርያ ለህሌት ክሳር አዳም ወሙምተለካት ክምሰል ዜደት ተሐበረ። ሰብ መዝ ደሐን አብርያ ኬንያ አስክ እለ ናይ ለሞተው አንፋር ዐደዶም ዲብ 71 ክምሰል ወሰከ ሐቆ ለሐበረው፣ ከበሮም ለበደ ዐስሮታት ሰበት ሀለው ለዐደድ እግል ልወስክ ክምሰል ቀድር ጌመመው። እምበል እሊ፣ አላፍ አብያት፣ ሙአሰሳት ከደማት እጅትማዕየት ወፋይሕ አካናት ሐርስ ዲብ ሰርት ዝያድ 150,000 ሸዐብ ክምሰል ትሸዕተር ወአማት ሐይዋናት ክምሰል ሞተው ተሐበረ። ውሕዳት ደሐን አብርያ አስክ ለእብ ወሓይዝ ለትከርደነ ድዋራት እግል ልብጽሖ ክምሰል ኢቀድረው ተቃሪር ለሐብሮ። ዲብ ድወል ግዋረ ላተን ሶማል ወኢትዮጵያመ እላ ለትመስል ጠቢዐታይት ብቆት ክልቅት ክምሰል ህሌት ልትአመር። እላ ሐቆ ጀሐር ትሩድ ዲብላ ድወል ዛህረት ህሌት ዝላም ድቅብት እብ ሓለት ጀው ለትረአ ኤልኒኖ ለአትለዩ ክምሰልቱ ልትሐበር። ኢጣልያ አፍረዮት ወዝቤ ክምሰሉመ ደክል ዲብ ላቦራቶሪ ለትጠወረ ስጋ መንዐት። መጅልስ ኢጣልያ ለመነዕ እብ ሶት ውቅል ለአስበተዩ፣ እት ዮም 24 ኖቨምበር እተ ለወደዩ እጅትማዕ ናይ መጅልስ ቱ። እሊ መነዕ ለኬደ አስክ 60,000 ዩሮ ቀራመት ክምሰል ገብእ እቱ፣ መጅልስ ኢጣልያ ቀራር ሑሉፍ ሀላ። መጅልስ ኢጣልያ ለምስዳር እላ ለነስአ ዓዳት ገበይ ሙነት ወአብካት ሽቁል ዲብ መጃል ሐርስ እግል ሕፍዘት ክምሰልቱመ ወደሐ። ኢጣልያ እሊ መነዕ እሊ ተአሰበት ለህሌት ጀርመን ወስፔን ለልትረከበ እተን ድወል አዕዳእ ለእትሓድ ኤውሮጳ ዲብ ላቦራቶሪ ለልዳሌ ስጋ እብ ቅያስ ወነዳፈት እግል ጠወሮት ለገብእ ተምዊል ዲባ ለወደያ ዲቡ ወቅት ቱ። እብሊ ሄኒ እብ መጃል ጠቢዐት ወእብ ፍሑስ ላቦራቶሪ ለልትረከብ ስጋ፣ እግል አዕዳእ ድወል እትሓድ ኤውሮጳ ዲብ መደት ቅሩብ መትሐዋራር ለከልቅ ጋር ክምሰልቱ፣ ምስል ሓለት ዕላቀት ለቦም አው ሙሐልሊን ለሐብሮ። ከሐይሳም ወሐይሳት መተቅብለትነ እግል ለሰዓት ለልዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐምድ አክር ርእስ አክባር እንደ ቀረእኩ እግል እሳረሕ ምንኩም። ዲብ እቅሊም ግብለት አትሓያስ ፍገሪት ደረጀት ሳምናይ ፈስል ቀየማ። ዲብ ግንዳዕ ዝክረት ዮቤል ፍዲ መትአንባት በርናምጅ ሳሆ ዲብ ራድዮ ክርን ገቢል ኤርትርያ ተዓየዳ። እስራኤል ወሐማስ ናይ ዶሉ እትፋቅ ለአተላለ ክምሰል ሀላ ተሐበረ። ዲብ ኬንያ ብቆት ተርቅ ከሳር ተዘይድ ህሌት። ኢጣልያ መነዕ ዲብ ላቦራቶሪ ለትጠወረ ስጋ ቀረረት። ደሐን ሜው።